መርሐባ ብኩም ወደለ ዲብ ሀሌኩም ቃድረ ሰላመትና ከበቶ ሐይሳም ወሐይሳት መተቅብለት እብ ድግማን ኩሉ ዓም ወእንቱም ብኼር ዲብ እምብል ናይ እላ ሰዓት አክባር እግል እቀድምኩም ቱ። ሰልፍ ለዐበይ ርእስ ለአክባር እቡ እግል አስተብዴ። ዲብ ዐዲ ቀይሕ መቅበረት ሹሀደ ሐዳስ ሸቄት። እት እዳረት ኢዳምር ምህሮ እግል ዐበይ ፍገሪት ሰኔት ክም ረከበት ምኑ ሸረሐ። ዓይሎ ሹሀዳ ወምስኩናም ሰደይት ክምሰል ገብአት እግሎም ተአመረ። ቻይና እብ ክሱስ ጃማርክ በሊስ ክምሰል ሀበት ሸረሐ። ሐምሳይ ህድግ ኮሎምብያ ወELN እምበል ፍገሪት ክምሰል ተርፈ ሸረሐ። ግብለት ኩርያ ምን አሜሪካ ወሩስያ ብትሮል ዝያድ ተስዲር ክምሰል ነሲእ ሸረሐ። ዲብ ተፋሲሉ እግል ንትዐዴ፣ ዲብ ምዴርየት ዐዲ ቀይሕ ዲብ ድዋራት ኩልየት ፍኑን ወዕሉም እጅትማዒ ለዐለት ናይ ዶሉ መቅበረት ሹሀደ ለትበድል ሐዳስ መቅበረት ሹሀደ ባካት ኩንዳዕ በኔት። እብ አሳስ ለፈግረ በርናምጅ፣ አጅሞታት ናይላ ቀደም ሕርየት ወሐቆ ሕርየት ለአስተሸደው ሐድ 300 ሹሀደ 20 ዩንዮ እብ አሴራር ዴሽ እንዴ ተላ፣ ዲባ መዓወነት ቅዋት ድፋዕ ወስካን ለሸቄት ሐዳስ መቅበረት እግል ልግዐስ ቱ። ለሸቁል ታቤዕ ለሀላ መስኡል ዐማር ብናእ ምዴርየት ዐዲ ቀይሕ መሀንድስ ሽመንዲ ተደሰ ዲበ ሀበየ ሐብሬ፣ ለዲብ 17 ሄክታር ለትበኔት መቅበረት ሹሀደ እብ እበን ለትበና ከሌብ ሸዐብ ለልትጃመዕ እተ አካን ወ5 ምትር ለሪሙ ተምሳል ክምሰል ከምክም ሸርሐ። ልክነ ዲብ እንቱ ዲብ መዲነት ስነይ ለአሻቁ ሸቃለ መአሰሳት ሕኩመት እብ መናሰበት 20 ዩንዮ አምዕል ሹሀዳ ዲብ መቅበረት ሹሀዳ ኬዋ ሰርገለው። ለሐድ 500 ነሐር አዳም ለሻረከቱ በርናምጅ ዲብ ነዳፈት፣ አስነዮት ወሺቀር ዕጨይ ለረከዘ ዲብ ገብእ፣ ስካን ደዋዬሕ ብዕድ ናይላ ምዴርየት ሕድ ለሸቢህ ኬዋ ክምሰል ወደው ወኪል ኤሬና ሐበራ። ፈረዕ ሸቃላ ሸባባት ምዴርየት ግንዳዕመ ሕድ እበ ሸቢህ ዲብ መቅበረት ሹሀዳ ጀብሀት ግንዳዕ እብ ኬዋ ዕጨይ ሸቀው። ዲብ ምዴርየት ሐጋት እዳረት ደዋይሕ ኢዳምር ዲብ ምህሮ እግል ዐበይ ወናይ ድራሰት ዕምር ለሐልፈዮም እጀኒት መትሐሰር ክምሰል ረከበው፣ ወእለ ሄኒ ፍገሪት ሰኔት ክምሰል ረከበት ምኑ ሸረሐ። እት መክተብ ውዛረት ተዕሊም ምዴርየት ሐጋት መስኡል ምህሮ እግል ዐበይ ሙደርስ ገረዝጌር ብርሃኔ እግል ኤሬና ተሀበየ ሐብሬ፣ ዲብ ሒን ከረም ዲብ ባካት አካናት ሐርሶም ፍንጡራም ለነብሮ ስካን ኢዳምር፣ እት ሒን ሐጋይ ዲብ መዲነት ሐጋት እንዴ አተው ምህሮ እግል ዐበዩ ክምሰል ታብዖ ክምሰል ገብአ ወፍገሪቱ ሄኒ ምስል ወቅት ዲብ ተሐይስ ክምሰል መጽአት ሸረሐ። እግል ልድረሳ ምነ ሰጀላያ ዕምረን ምን 17 እስክ 50 ሰነት ላተን ሐድ 50 አንሳት ለ45 ደረሳ እብ ዋጅብ ክምሰል ታብዓ ወቅዌት እግል አብድያ ሻቅያ ክምሰል ሀለያ ሙደርስ ገረዝጌር እብ ተውሳክ ሐበረ። እብ ደረጀት ምዴርየት ሐጋት እግል አብደዮት ቅዌት 1080 አንሳት ዲብ ምህሮ እግል ዐበይ እግል ልሻርከ እበ ፈግረ በርናምጅ፣ 80 ምእተይት ድራሰተን እብ ዋጅብ ታብዓ ክምሰል ሀለያ፣ ድራሰት እግል ለአንቡቶ ለወጅቦም ዕምር ለሐልፈዮም 572 እጀኒትመ ደርሶ ክምሰል ህለው አፍሀመ። ኢመትከምካም ደገጊትመ ሕዴን መሻረከት ውላድ ታብዒን ለዐበ ተሐዲ ናዩ ክምሰልቱ ሸረሐ። ውዛረት ዐመል ወረዓየት እጅትማዕየት መናበረት ምስኩናም ወዓይለት ሹሀዳ ወእግል ሕጉዛም እግል ተድፌሕ እበ ሰርግሎ ለሀሌት ናይ አትሐደሮት በርናምጅ ዲብ ለትፈናተ ምዴርያት ከሮ ወዜዕ ህሌት። እብ አሳስ ለበጽሐተነ ሐብሬ፣ ለከሮ እስክ እለ ዲብ ፎርቶ ሳዋ እግል 150፣ ዲብ ሐጋት እግል ትስዐ፣ ዲብ ሎጎ ዐንሰበ እግል 50፣ ዲብ አፍዐበት እግል አርበዓ፣ ዲብ ዐረዘ እግል 20፣ ዲብ ሐልሐል እግል 16፣ እብ ዓመት እግል 366 መዋጥኒን ተሀየባ። ወኪል ውዛረት ዐመል ወረዓየት እጅትማዕየት ዲብ ምዴርየት ፎርቶ ሳዋ አሰይድ ዑቅባ ማርያም ተክሌ ወምዲር ምዴርየት ሎጎ ዐንሰበ አሰይድ አብርሃም ሐጎስ ዲበ ሀበው ሐብሬ፣ ለበርናምጅ ፈዓልየት ሕጉዛም እንዴ ትፈረገ ለሰርግል ክምሰልቱ እንዴ ሐበረው፣ ዲበ ባካት ሽቁል ወአጥፎት መናበረት ሄኒ ዶር ዐቢ ክምሰል ቡ ወደሐው። እት ምዴርየት ሐጋት ሄኒ መስኡል መክተብ ውዛረት ዐመል ወረዓየት እጅትማዕየት አሰይድ ሰለሙን መሓሪ ለከሮ ቀደም እለ እባ ገብአ ድራሰት መሕገዞም እግለ ተአመረ 39 አንሳት ለብቶም ናይ ምን እዳራት ደዋዬሕ ሐሺሻይ፣ ዐዳለት፣ ሐርነት፣ ጎልያ፣ ባዶ፣ ፋና፣ አትፋካይ፣ ሸንጌ ወአዋንጀሊ ክምሰልሁመ ግላስ፣ አጨነቅ ወኢዳምር እግለ መጽአው ክምሰል ተሀየበ ሸረሐ። ሰደይት ለገብአት እግሎም መዋጥኒን እተ ሀበወ ሐብሬ፣ ሀዳፍላ በርናምጅ እግል ልትዐወት መናበረቶም እግል ልትናፈዕ እቡ ክምሰልቱ ወሰኒ ክምሰል ከድሞ ሄኒ እብ ተውሳክ ሸርሐው። ዲብ አቅሊም ጋሽ በርካ ጠለብ ደም መአሰሳት ዓፍየት እግል ልትመም መሕበር መትበረዓት ደም ለልአትናይት ሸቅል ሰርግል ክምሰል ሀላ ሸረሐ። እሊ ዲብ ሰነት 2015 ለተአሰሰ መሕበር፣ እብ ሰበብ ሕግላን ደም ለትገይስ አርወሐት እግል ኢተሌ፣ ብዝሔ አንፋር ወለልትሀየብ ደም እንደ ትወሰከ ዶር ዐቢ ቀድም ክም ሀላ መትበረዐት ደም እተ ገብአ እተ ሄኒ፣ ርኢስለ መሕበር አሰይድ ገብረመስቀል እምበይ ሐበረ። መሕበር ምን ልትአሰስ፣ እብ ፍንቲት ዲብ ደረሰ፣ ሸቃለ ሕኩመት ወአንፋር ዴሽ እበ ወደዩ አትፋዝዖት ፈዛዐት ምጅተማዕ ዲብ ተዐበ ሰበት መጸት፣ ብዝሒ መትበረዐት ደም ዲብ ወስክ መጽእ ክም ሀላ እንደ ሐበረ አሰይድ ገብረመስቀል፣ ለአትፋዝዖት ዲብ ምዴርያት ስነይ አቁርደት ሀይኮታ ክምሰልሁመ ገርሉጅ አተላለ ክም ሀለ ሸርሐ። ለመሕበር እስክ ፈለት ሰነት 2018 ሐድ 1500 ውሕደት ደም ምን ሰብ ምራድ ክምሰል ጃምዕ እንደ ሐበረ ሄኒ፣ እሊ ዲበ መንገፈት አርወሐት መዋጥኒን ዶር ዐቢ ቀድም ክም ሀለ አፍሀመ። መትበረዕ ደም አርወሐት ለለአነጄ ውዳይ ስንቱ እንዴ ቤላ ለመትበረዐት ለደም፣ እግል ዝያድ ፍገሪት አትፋዝዖት ወመሓደራት እብ ለሔሰት ገበይ እግል ተአተላሌ ሄኒ እብ ተውሳክ አትፋቀደው። እሊ ክእነ ዲብ እንቱ፣ 14 ዩንዮ እድንየት አምዕል መትበረዕ ደም እብ አሴራር ዘከረት። እተ አሴራር ምን ኩለን መዳርስ ለመጸው ደረሰ ወከይል ሸዐብ፣ ሐምስ እዳረት ደዋይሕ ወሸቃለ መአሰሳት ሕኩመት ሻረከው ከዐለው። ሐይሳም ወሐይሳት መተቅብለት አክባር ዐድ ትለታምም ሀላ፣ ሐቆለ መትዓዲት አክባር ካርጅ። ቻይና፣ እዳረት ርኢስ ትራምፕ ማሌ 15 ዩንዮ ለኤተነቶ ውሱክ ጀማርት ምስሉ ለልትዓደል ለቴለቶ በሊስ ክምሰል ሀበት ሸረሐ። ርኢስ ትራምፕ ዲብ ዐዱ እታ ለእተ 50 ቢልዮን ዶላር ወዝያዱ ለዐውሎ ዐፍሽ ቻይና ውሱክ ጀማርክ ክምሰል ሳደቀት ሐቆለ ሸርሐ። ሕኩመት ቻይና ዲብ ቀበት 24 ሰዓት ዲበ ተረት ፍርያት ሐርስ ለብቱ ዐፍሽ አሜሪካ ሕድ ለሸብህ ምስዳር ናሰት ህሌት። እሊ ናይ ሕኩመት ቻይና ምስዳር ሐደ 660 ጅንስ ፍርያት አሜሪካ ለአመማ ክምሰልቱ ውዛረት ተጃረት ለዐድ እተ አፍገረቶ ሸርሐት አመረት። ሕኩመት አሜሪካ ለኤተነቶ ዝያድ 800 ጅንስ ፍርያት ቻይና እቱ ተእሲር ለወዴ ጀማርክ ምነ ትመጽእ ዮም 8 ዩልዮ ዲብ ፍዕል ክምሰል ልብዕል ልትሀደግ ሀላ። እሊ እብ ክልኢተን ለደውለት ለአትቀረረ ናይ 25 ምን ምእቱ ሱቅ ዐውል ፍንጌሀን ለዐለ ኢመፋሀመት ተጃረት እግል ልኬልም ክምሰል ቀድር መተቅብለት ሸረሖ። ርኢስ ትራምፕ እሊ አዜ ቅሩር ለሀላ ምስዳር ምነ ሐልፈ ወሬሕ ማርስ እት ፍዕል ክምሰል ትውዕል ሸሬሕ ጻንሕ ቱ። እድንያይ ሰንዱቅ ማል ለእብ ርኢስ ትራምፕ ለትነስአት ምስዳር ሳድቅ እተ ዲብ ሀላ፣ እትሓድ አውሮፓ ለልአበቄ ቀራር ተጃረት እት ትብል ሻርሐቱ ህሌት። ርኢስ ትራምፕ ቀደም እላ ዲብ ቴራብ ሐጺን ናይ 25 ምን ምእት ውሱክ ደረይብ ሐቆለ ቀረረ ምን ብዝሓት ድወል መቃወመት ክምሰል ሳደፈዩ ለልትፈቀድ ቱ። ፍንጌ ሕኩመት ኮሎምብያ ወካልኣይ ለዐበ ሐሽም ስልሓም ELN ዲበ መዲነት ሃቫና ኩባ ገብእ ለዐለ ሐምሳይ ህድግ ሰላም እምበል ፍገሪት ክምሰል ተርፈ ሸረሐ። ክልኢተን ለጀሀት እትፋቅየት አብጠሮት ዘበጥ እግል ትግባእ ክምሰል ሀድገያ፣ ምናተ ዲብ ፈዓልየተ እግል ልትፋሀሞ ክምሰል ኢቀድረው ሸረሐ። እግል ሳድሳይ ህድግ ሰላም ለትመጽእ ዮም 25 ዩንዮ ዋጅብ ጸቦጥ ጋብእ ክም ሀለ ሸረሐ። ምስላ ለዐበ ሐሽም ስልሓም ፋርክ ለዐለ ዴሽ ደግሽ ዲብ ሰነት 2016 እብ ሰላም ሰክብ እት ሀላ፣ ምስል ELN ለሀላ ደግሽመ እብ ሕድ ለሸቢህ ገበይ እግል ልስከብ ጅህድ ገብእ ክም ሀለ ልትአመር። ፍንጌ ዴሽ ሕኩመት ኮሎምብያ ወላ ስልሓም እባ ገብአ ዝያድ 50 ሰነት ለነስአ ደግሽ፣ ዝያድ 260,000 ነፈር መይቶ ዲብ ሀለው፣ ዝያድ 80,000 ምክራዮም ክምሰል ቀዌት፣ 7.5 ሚልዮን ሄኒ ክምሰል ሸዐተረው ልትአመር። ግብለት ኩርያ ቅያስላ ምን ኢራን ወስዑድያ ለተአትዮ ለኢነጥፋ ብትሮል ናቅስ እት ሀላ፣ ምን አሜሪካ ወሩስያ ለተመጽኦ ሄኒ ወስክ ክም ሀለ ሸረሐ። እብ አሳስላ ተቅሪር ለዐድ ምን ኢራን ለተአተርቦ ለጸንሐት ቅያስ ብትሮል እታ ሐልፈው ሐምስ ወሬሕ እብ 33 ምን ምእት ምን ስዑድያ ተአተርቦ ለዐለት ሄኒ እብ ሐድ 24 ምን ምእት ክምሰል ናቅሰ ተአመረ። ግብለት ኩርያ እትሊ ወክድ እሊ ምን ኢራን ክል አምዕል 180,000 በርሚል ምን ስዑድያ ሄኒ 763 በርሚል ብትሮል ክምሰል ተአተርብ ልትአመር። ነቃስ ፍርያት ብትሮል ኢራን ሰበብ ናይላ ሀጎጋይ ክምሰልቱ ሄኒ ልትሀደግ ሀላ። እሊ ክእነ ዲብ እንቱ ግብለት ኩርያ ምን አሜሪካ ለተአትዮ ቅያስ ብትሮል ክል ሰነት ሐድ 96,000 በርሚል፣ ምን ሩስያ ለተአተርቡ ሄኒ 218,000 በርሚል ክምሰል ባጽሕ ተቃሪር እሕስያት ለዐድ ሸርሖ ዐለው። ሐይሳም መተቅብለት ናይ እላ ሰዓት አክባር እትላ ታምም ሀላ፣ ምስል ለተሌ በርናምጃት ምሴት ኬር ወበርከት።